ܒܣܡ ܓܘ ܓܠܐ، ܒܚܕܝܐ ܝܘܢ ܓܘ ܒܚܙܝܘܟܘܢ ܝܘܡ ܡܬܦܩܢ ܒܝܘܟܘܢ. ܪܫܐܝܬ ܫܟܘܪܐ ܝܘܚ ܟܠܢ ܡܢ ܐܩܠܬ̈ܐ ܠܡܪܐ ܕܚܝ̈ܐ ܡܪܢ ܝܫܘܥ ܡܫܝܚܐ ܩܕ ܐܕܝܘܡ ܒܡܚܝܠܘܬܢ ܝܗܒܠܗ ܐܗܐ ܚܝܠܐ ܘܡܨܝܢܘܬܐ ܩܕ ܫܪܟܚ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܡܣܩܚ ܫܘܒܚܐ ܘܪܘܡܡܐ ܩܐ ܐܠܗܢ ܣܓܝܕܐ ܘܩܐ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܩܐ ܪܘܚܐ ܕܚܝܐ ܘܩܕܝܫܐ ܩܕ ܝܠܗ ܥܡܢ ܘܒܝܢܬܢ. ܩܕ ܓܘ ܕܐܗܐ ܡܬܚܐ ܕܐܢܝ ܫܒܘܥ̈ܐ ܐܚܢܢ ܒܥܒܪܐ ܝܘܚ ܓܘ ܨܘܡܐ ܩܕܝܫܐ ܘܡܪܢܝܐ، ܕܝܠܗ ܨܘܡܐ ܕܡܪܢ ܒܓܢܗ ܨܡ ܠܗ ܘܡܘܠܦ ܠܗ ܩܐ ܕܝܢ ܒܢܝ̈ܢܫܐ، ܩܕ ܐܘܦ ܐܚܢܢ ܓܘ ܕܐܢܝ ܕܘܒܪ̈ܐ ܪ̈ܘܚܢܝܐ ܩܕ ܨܝܡܚ ܠܗ. ܟܕ ܒܣܒܪܐ ܝܘܚ ܡܢ ܒܢܘܢ̈ܢ ܘܒܢܬ̈ܢ، ܐܝܢܝ ܕܒܚܝܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ، ܐܦܢ ܓܘ ܟܬܒܐ ܕܨܠܘܬܐ ܩܐ ܕܝܢ ܒܐܡܪܐ ܝܠܗ: ܡܢ ܐܬܪܐ ܠܐܬܪܐ ܫܢܝܬܘܢ، ܐܢ ܡܢ ܡܪܘܟܘܢ ܠܐ ܪܚܩܝܬܘܢ. ܩܐ ܒܘܬ ܕܐܗܐ ܐܚܢܢ ܡܢ ܘܠܝܬܢ ܝܠܗ ܒܩܕܡܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ، ܩܕ ܕܒܩܚ ܒܕܐܢܝ ܡܣܦܝܢܘܝܬ̈ܐ ܘܕܐܢܝ ܥܕܬ̈ܐ ܒܣܝܡ̈ܐ ܕܐܝܬ ܗܘܐ ܠܗܘܢ ܐܒܗ̈ܬܐ ܕܝܢ. ܐܒܗ̈ܬܢ ܟܐ ܨܝܡܝ ܗܘܘ ܐܗܐ ܨܘܡܐ، ܩܕ ܐܦܢ ܝܗܘܐ ܪܒܐ ܡܢܝܗܝ ܡܪ̈ܥܐ ܘܪܒܐ ܡܢܝܗܝ ܝܗܘܐ ܓܘܪ̈ܐ ܒܫܢ̈ܐ، ܐܝܢܐ ܒܬ ܚܙܝܬܘܢ ܗܘܐ ܠܗܘܢ ܐܝܟ ܓܢܒܪ̈ܐ، ܘܐܝܟ ܕܐܢܝ ܢܝܢܘܝ̈ܐ ܩܕܡܝܬܐ ܕܨܡ ܠܗܘܢ، ܡܢ ܩܕܡ ܐܬܝܬܐ ܕܡܫܝܚܐ ܨܡ ܠܗܘܢ، ܡܘܩܪܒ ܠܗܘܢ ܬܝܒܘܬܐ ܒܟܪܘܙܘܬܐ ܕܝܘܢܢ ܢܒܝܐ. ܗܕܟܐ ܐܢܝ ܐܒܗ̈ܬܐ ܕܝܢ ܓܘ ܕܐܢܝ ܨܘܡ̈ܐ ܡܪ̈ܢܝܐ ܒܬ ܚܙܝܬܘܢ ܗܘܐ ܠܗܘܢ ܐܢܫ̈ܐ ܕܥܫܝܪܬܐ، ܐܢܫ̈ܐ ܓܢܒܪ̈ܐ، ܐܝܢܐ ܒܬ ܚܙܝܬܘܢ ܗܘܐ ܠܗܘܢ ܨܘܡܐ ܕܝܗܝ ܗܝܟ ܥܕܢܐ ܠܐ ܫܒܩܝ ܗܘܘ ܠܗ. ܠܐ ܝܡܬܢ ܨܘܡܐ ܟܐ ܫܒܩܝ ܗܘܘ ܠܗ، ܗܪ ܗܕܟ ܙܐ ܐܘܦ ܒܢܘܢ̈ܐ ܟܐ ܡܠܦܝ ܗܘܘ ܠܗܘܢ ܩܕ ܐܢܝ 50 ܝܘܡܢ̈ܐ ܗܝܟ ܥܕܢܐ ܚܕ ܡܢܕܝ ܙܗܡܢܐ ܓܘ ܦܘܡܐ ܠܐ ܐܬܐ ܗܘܐ. ܚܕܟܡܐ ܐܢܫ̈ܐ ܡܢܢ ܒܬ ܒܩܪܝ: ܩܡܘܕܝ ܓܪܓ ܨܝܡܢ؟ ܐܢܐ ܐܕܝܘܡ ܒܚܝܐ ܝܘܢ ܓܘ ܓܪܡܢ، ܐܕܝܘܡ ܐܢܐ ܠܐ ܝܘܢ ܒܚܝܐ ܓܘ ܡܬܘܬ̈ܐ ܘܠܐ ܝܘܢ ܒܚܝܐ ܓܘ ܓܪܒܝܐ ܘܠܐ ܝܘܢ ܒܚܝܐ ܓܘ ܥܝܪܩ ܝܢ ܓܘ ܣܘܪܝܐ ܝܢ ܓܘ ܠܒܢܢ ܝܢ ܓܘ ܐܝܪܢ. ܠܐܟܐ ܐܕܝܘܡ ܝܠܗ ܐܬܪܐ ܕܚܐܪܘܬܐ، ܬܡܐ ܡܢ ܡܓܒܘܪܘܬܢ ܟܐ ܨܝܡܚ ܗܘܐ، ܠܐܟܐ ܠܐ ܝܠܗ ܠܐܙܡ ܩܕ ܨܝܡܚ. ܐܝܢܐ ܐܢܝ ܟܠܗ ܝܢܐ ܡܘܚܒ̈ܝ ܓܘܪܒܐ ܕܣܛܢܐ ܕܟܐ ܐܬܝ ܥܠܢ، ܟܐ ܡܠܦ ܠܢ ܣܛܢܐ ܩܕ ܕܐܟܝ ܚܕܪܚ ܓܘ ܐܘܪ̈ܚܬܐ ܕܝܢܐ ܕܪܩܘܒܠ ܨܒܝܢܐ ܕܐܠܗܐ، ܕܪܩܘܒܠ ܕܪܙܝܐ ܕܐܠܗܐ. ܩܡܘ ܒܬ ܒܩܪܚ ܐܗܐ ܒܘܩܪܐ: ܩܡܘ ܐܠܗܐ ܐܚܟܝ ܝܗܘܐ ܓܘ ܓܪܒܝܐ ܕܥܝܪܩ؟ ܩܡܘ ܐܠܗܐ ܐܚܟܝ ܝܗܘܐ ܓܘ ܣܘܪܝܐ؟ ܩܡܘ ܐܠܗܐ ܐܚܟܝ ܝܗܘܐ ܓܘ ܐܝܪܢ ܘܓܘ ܠܒܢܢ؟ ܝܢ ܐܠܗܐ ܕܝܢ ܝܠܗ ܚܕ ܐܠܗܐ ܕضيق، ܐܠܗܐ ܕܣܢܝܩܘܬܐ، ܐܠܗܐ ܕܐܝܡܢ ܣܢܩ ܠܢ ܐܠܗ ܒܬ ܕܥܪܚ ܒܠ ܟܣܠܗ ܐܝܟ ܕܐܢܝ ܝܗܘܕܝ̈ܐ، ܒܬ ܡܚܚ ܓܘ ܨܕܪܢ ܒܬ ܐܡܪܚ: ܝܐ ܡܪܝܐ، ܣܢܝܩܐ ܝܘܚ، ܒܣܡ ܠܢ، ܝܐ ܡܪܝܐ ܦܬܘܚ ܠܢ ܐܘܪ̈ܚܬܢ، ܝܐ ܡܪܝܐ ܟܠ ܡܢܕܝ ܗܒܠ ܩܐ ܕܝܢ. ܘܡܪܝܐ ܐܠܗܐ ܕܝܠܗ ܐܠܗܐ ܐܒܐ ܚܢܢܐ ܕܝܠܗ ܒܒܐ ܡܪܚܡܢܐ، ܟܐ ܝܗܒܠ ܠܗܘܢ ܡܛܠܒ̈ܐ ܕܝܢ. ܐܝܢܐ ܐܝܡܢ ܟܐ ܝܗܒܠ ܠܗܘܢ ܡܛܠܒ̈ܐ ܕܝܢ، ܐܝܡܢ ܒܣܡ ܠܢ ܡܢ ܡܪܥܢ، ܐܝܡܢ ܦܬܚ ܠܢ ܐܘܪ̈ܚܬܢ، ܚܪܬܐ ܕܥܪܚ ܡܢܫܝܚ ܠܗ. ܐܠܗܢ ܠܐ ܝܠܗ ܐܠܗܐ ܕضيق. ܐܠܗܢ ܠܐ ܝܠܗ ܐܠܗܐ ܕoppression. ܐܠܗܢ ܠܐ ܝܠܗ ܐܠܗܐ ܕܣܢܝܩܘܬܐ، ܐܚܟܝ ܐܝܡܢ ܕܣܢܝܩܐ ܝܘܚ ܐܠܗ. ܐܝܢܐ ܐܠܗܢ ܝܠܗ ܐܠܗܐ ܕܓܪܓ ܣܓܕܚ ܠܗ ܒܠܝܠܐ ܘܒܝܘܡܐ. ܐܝܟ ܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ، ܕܗܘܝ ܡܫܒܘܚܐ ܠܫܡܐ ܕܐܠܗܢ ܣܓܝܕܐ ܒܠܝܠܐ ܘܒܝܘܡܐ، ܟܣܠܗ ܠܝܬܢ ܠܝܠܐ ܘܝܘܡܐ، ܣܒܒ ܗܡܫܐ ܝܘܡܐ ܝܠܗ، ܣܒܒ ܐܠܗܐ ܒܗܪܐ ܝܠܗ. ܟܐ ܗܘܝ ܡܫܒܘܚܐ ܠܫܡܐ ܕܐܠܗܐ. ܗܕܟܐ ܐܘܦ ܐܚܢܢ ܐܝܟ ܒܢܝ̈ܢܫܐ ܡܢ ܘܠܝܬܢ ܝܠܗ ܩܕ ܗܘܚ ܡܫܒܘܚܐ ܠܫܡܐ ܕܐܠܗܢ، ܐܢ ܚܕܝܐ ܝܘܚ، ܐܢ ܡܪܥܐ ܝܘܚ، ܐܢ ܥܓܙ ܝܘܚ، ܐܢ ܡܬܙܝܐ ܝܘܚ، ܓܪܓ ܗܘܚ ܡܫܒܘܚܐ ܠܫܡܐ ܕܐܠܗܐ، ܕܒܒܪܘܢܗ ܝܚܝܕܝܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܚܛܝܬ̈ܐ ܕܝܝ ܐܢܐ ܘܩܕܡܝܐ ܩܕ ܦܝܫܝ ܗܘܘ ܦܘܚܠܐ، ܘܚܛܝܬ̈ܐ ܕܟܠܢ ܕܝܘܚ ܝܬܝܒܐ ܠܐܟܐ ܦܝܫܝ ܦܘܚܠܐ، ܩܕ ܩܡ ܗܕܝ ܠܢ ܒܚܕ ܐܘܪܚܐ ܒܨܠܝܒܘܬܐ، ܒܩܝܣܐ ܕܙܩܝܦܐ، ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܡܗܕܝ ܠܢ ܐܘܪܚܐ ܠܫܡܝܐ، ܩܕ ܫܪܘܝܐ ܝܠܗ ܒܕܘܒܪܐ ܪܘܚܢܝܐ، ܗܘ ܕܝܠܗ ܨܘܡܐ ܘܨܠܘܬܐ، ܣܒܒ ܬܡܐ ܠܝܬܢ ܐܟܠܬܐ ܘܫܬܝܬܐ، ܐܠܐ ܝܠܗ ܟܠܗ ܚܝܘܬܐ ܒܪܘܚܐ ܕܩܘܕܫܐ. ܩܐ ܒܘܬ ܕܐܗܐ ܨܘܡܐ ܥܠ ܦܬܐ ܕܐܪܥܐ ܝܠܗ ܚܕ ܕܘܒܪܐ ܪܘܚܢܝܐ، ܩܕ ܡܗܕܘܝܐ ܝܠܗ، ܡܠܘܦܐ ܝܠܗ، ܩܕ ܐܚܢܢ ܐܝܡܢ ܕܗܘܚ ܓܘ ܡܠܟܘܬܐ ܕܫܡܝܐ ܕܐܟܝ ܒܬ ܗܘܚ. ܠܐ ܐܟܠܚ ܘܠܐ ܫܬܚ، ܠܐ ܓܘܪܚ، ܦܪܩ ܠܗ ܐܚܪܢܐ ܡܢܕܝܢ̈ܐ ܟܠܗ ܒܬ ܬܠܩܝ ܒܬ ܐܙܠܝ، ܒܬ ܗܘܚ ܒܚܝܐ ܐܝܟ ܕܐܡܝܪܗ ܩܐ ܕܝܢ ܓܘ ܦܘܡܐ ܩܕܝܫܐ، ܐܝܟ ܡܠܐܟ̈ܐ ܕܫܡܝܐ ܒܬ ܗܘܝ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܐܕܝܘܡ ܒܫܡܥܐ ܝܘܢ ܐܢܐ ܒܪܒܐ ܕܘܟܢ̈ܐ، ܒܫܡܥܐ ܝܘܢ ܦܪܝܫܐܝܬ ܓܘ ܝܘܪܘܦ، ܒܫܡܥܐ ܝܘܢ ܩܕ ܒܢܘܢ̈ܢ ܒܢܬܢ ܡܢ ܕܐܢܝ ܕܘܒܪ̈ܐ ܪ̈ܘܚܢܝܐ ܕܐܝܬ ܗܘܐ ܠܗܘܢ ܓܘ ܡܬܘܬ̈ܐ ܕܝܢ، ܩܕ ܐܢܫ̈ܐ ܓܘܪ̈ܐ ܐܝܟ ܕܐܡܪܝ، ܐܢܫ̈ܐ ܩܝܠܘܢܐ، ܟܐ ܫܩܠܝ ܗܘܘ ܠܗ، ܬܡܙܝ ܗܘܘ ܠܗ 50 ܝܘܡܢ̈ܐ، ܐܢܫܐ ܓܘܪܐ ܒܫܢ̈ܐ ܡܪܐ ܕܣܡܒܝܠܐ، ܟܐ ܡܬܝ ܗܘܘ ܠܗ ܩܝܠܘܢܐ ܚܕܐ ܦܬܐ 50 ܝܘܡܢ̈ܐ، ܩܝܠܘܢܐ ܠܝܬ ܗܘܐ ܠܗ ܒܦܘܡܗ، ܟܐ ܨܝܡ ܗܘܐ ܠܗ ܐܗܐ ܨܘܡܐ ܡܪܢܝܐ، ܒܟܬܬ̈ܐ ܡܪ̈ܥܐ ܗܕܟ ܓܘܪ̈ܐ ܐܫܘܪܐ ܟܐ ܥܒܕܝ ܗܘܘ ܠܗ. ܐܝܢܐ ܐܕܝܘܡ ܥܠܬܐ ܕܦܫܡܬܐ ܝܠܗ ܩܕ ܒܚܙܝܐ ܝܘܚ ܗܪ ܐܢܝ ܐܢܫ̈ܐ ܕܝܢ ܓܘ ܕܐܢܝ ܐܬܪ̈ܘܬܐ ܓܘ ܪܩܕܐ ܝܢܐ، ܓܘ ܙܡܪܐ ܝܢܐ، ܓܘ حفلات ܝܢܐ، ܓܘ party ܝܢܐ، ܓܘ ܡܣܟܝ ܝܢܐ، ܓܘ ܒܣܪܐ ܝܢܐ، ܓܘ ܫܬܝܬ̈ܐ، ܓܘ ܐܟܠܝܬ̈ܐ، ܡܒܣܘܡܐ ܓܘ ܕܐܗܐ ܨܘܡܐ ܡܪܢܝܐ. ܘܐܚܢܢ ܐܕܝܘܡ ܩܐ ܓܢܢ ܒܩܪܝܐ ܝܘܚ، ܒܐܡܪܐ ܝܘܚ ܐܚܢܢ ܡܫܝܚܝ̈ܐ ܝܘܚ. ܐܚܢܢ ܝܘܚ ܐܢܝ ܢܝܢܘܝ̈ܐ. ܫܡܢ، ܐܢܐ ܠܐ ܝܘܢ ܗܘ ܢܝܢܘܝܐ. ܐܢ ܐܢܐ ܝܘܢ ܓܘ حفلات ܘܒܐܟܠܐ ܘܒܫܬܝܐ ܒܣܪܐ ܘܒܪܩܕܐ ܘܒܙܡܪܐ ܘܡܒܣܘܡܐ، ܐܢܐ ܠܐ ܝܘܢ ܗܘ ܢܝܢܘܝܐ ܬܘܒ ܠܗ. ܐܢܐ ܠܐ ܝܘܢ ܒܢܘܢ̈ܐ ܕܐܢܝ ܐܒܗ̈ܬܐ ܕܡܢ ܩܕܡ 100، 200 ܫܢ̈ܐ ܕܟܐ ܨܘܡܝ ܗܘܘ ܠܗ ܐܗܐ ܨܘܡܐ. ܐܚܢܢ ܠܐ ܝܘܚ ܐܢܝ. ܐܝܢܐ ܐܢ ܒܨܝܡܐ ܝܘܚ ܘܨܠܘܝܐ ܝܘܚ ܓܘ ܥܓܙܝܬܢ ܘܓܘ ܚܫܢ ܘܓܘ ܟܟܚܢ، ܛܘܒܐ ܐܠܢ ܣܒܒ ܝܘܚ ܒܢܘܢ̈ܐ ܕܐܢܝ. ܘܝܘܚ ܒܢܘܢ̈ܐ ܕܐܠܗܐ ܡܢ ܩܕܡ ܗܘܚ ܒܢܘܢ̈ܐ ܕܐܢܝ. ܣܒܒ ܪܘܚܐ ܕܩܘܕܫܐ ܡܠܘܦܢ ܝܠܗ، ܪܘܚܐ ܕܩܘܕܫܐ ܡܗܕܘܝܢ ܝܠܗ، ܪܘܚܐ ܕܩܘܕܫܐ ܒܥܡܪܐ ܝܠܗ ܓܘܢ ܩܕ ܒܫܒܩܐ ܝܠܗ ܓܘ ܕܐܢܝ ܫܗܘܬܝܬ̈ܐ ܕܥܠܡܐ. ܩܕ ܦܠܛܬ ܒܬ ܚܙܬ مطعم ܕܒܣܪܐ ܦܝܫܐ ܝܠܗ ܡܘܬܒܐ ܩܡ ܥܝܢܐ ܕܝܘܟ، ܒܬ ܚܙܬ McDonald's، ܒܬ ܚܙܬ Maxi، ܒܬ ܚܙܬ ܕܘܟܢ̈ܐ ܐܚܪ̈ܢܐ، ܟܠ ܐܢܝ ܓܘܪ̈ܒܐ ܕܣܛܢܐ، ܐܝܢܐ ܐܢܬ ܒܪܘܚܐ ܕܩܘܕܫܐ ܒܟܠܝܐ ܝܘܬ، ܐܝܢܐ ܐܢܬ ܨܝܡܐ. ܛܘܒܐ ܐܠܘܟ. ܗܝ ܥܕܢܐ ܒܬ ܩܪܬ ܠܗ ܓܢܘܟ ܒܪܘܢܐ ܕܐܢܝ ܐܒܗ̈ܬܐ، ܘܒܬ ܩܪܬ ܠܗ ܓܢܘܟ ܒܪܘܢܐ ܕܐܠܗܐ، ܣܒܒ ܒܡܥܒܕܢܘܬܐ ܕܪܘܚܐ ܕܩܘܕܫܐ ܐܢܬ ܡܨܝܐ ܝܘܬ ܩܕ ܐܗܐ ܨܘܡܐ ܡܪܢܝܐ ܓܘ ܕܐܢܝ ܐܬܪ̈ܘܬܐ ܩܕ ܬܡܡܬ ܠܗ. ܡܘܚܒ̈ܝ، ܐܚܢܢ ܪܒܐ ܟܐ ܚܫܒܚ ܩܕ ܒܪܢܫܐ ܝܘܚ ܐܚܟܝ ܡܪܟܒܐ، ܝܥܢܝ تركيب ܕܝܢ ܝܠܗ ܐܚܟܝ ܡܢ ܦܓܪܐ. ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܗܡܫܐ ܪܒܐ ܬܚܡܢܚ ܒܘܬ ܦܓܪܐ، ܠܐ ܝܠܗ؟ ܐܘܪܙܢ ܡܪܢ. ܕܐܟܝ ܐܟܠܚ، ܕܐܟܝ ܫܬܚ، ܕܐܟܝ ܥܒܕܚ ܕܘܪܫܐ، ܕܘܪܫܐ ܝܥܢܝ ܠܫܢܐ ܕܝܢ ܝܥܢܝ رياضة، ܕܐܟܝ ܙܒܢܚ ܠܗ ܓܢܢ، ܕܐܟܝ ܕܩܢܢ ܣܩܠܚ ܠܗ، ܡܘܕ ܥܛܪ̈ܐ ܡܚܚ، ܘܢܩܒ̈ܐ ܕܝܢ ܒܣܩܠܝܬ̈ܐ، ܐܚܟܝ ܒمظاهر، ܒܦܓܪܐ ܝܘܚ ܓܫܘܩܐ. ܐܝܢܐ ܗܝ ܪܘܚܐ ܕܝܠܗ ܓܘܢ، ܕܝܠܗ ܡܢ ܡܪܝܐ، ܐܝ ܡܛܝܠܗ ܝܘܚ. ܐܝ ܡܝܬܐ ܝܠܗ. ܩܡܘ ܒܡܝܬܐ ܝܠܗ؟ ܣܒܒ ܕܘܒܪܐ ܪܘܚܢܝܐ ܠܝܬܢ، ܠܐ ܝܠܗ ܒܡܛܝܐ ܐܠܗ. ܐܝܟ ܕܫܪܝܐ ܕܗܘܝܐ ܛܦܛܘܦܐ ܐܝܢܐ ܙܝܬܐ ܠܐ ܝܠܗ ܒܡܛܝܐ ܐܠܗ. ܩܐ ܒܘܬ ܕܐܗܐ ܐܕܝܘܡ ܒܚܙܝܐ ܝܘܚ ܓܘ ܗܡܙܡܢ ܕܡܪܝܐ، ܓܘ ܐܘܢܓܠܝܘܢ، ܩܕ ܒܐܡܪܐ ܝܠܗ ܒܝܘܡܐ ܐܚܪܝܐ ܕܥܐܕܐ ܕܝܗܘܕܝ̈ܐ. ܘܒܩܪܝܐ ܝܠܗ ܥܐܕܐ ܕܝܗܘܕܝ̈ܐ ܣܒܒ ܝܗܘܐ ܐܚܟܝ ܝܗܘܕܝ̈ܐ ܥܒܕܝ ܗܘܘ احتفال، ܣܒܒ ܐܠܗܐ ܦܪܝܩܐ ܝܗܘܐ ܡܢ ܛܝܦܐ ܕܝܗܘܕܝ̈ܐ ܐܚܪܢܐ. ܠܐ ܐܝܟ ܕܚܕܟܡܐ ܡܢܢ ܟܐ ܐܡܪܝ، ܠܐ، ܐܠܗܐ ܒܐܡܪܐ ܝܠܗ، ܐܠܗܐ ܝܠܗ شعب الله المختار، ܝܠܗ ܝܗܘܕܝ̈ܐ، ܐܚܟܝ ܐܚܢܢ ܠܐ ܝܘܚ ܚܕ، ܠܐ ܝܠܗ ܗܕܟ. ܐܚܢܢ ܝܘܚ ܛܝܦܐ ܓܘܒܝܐ ܕܐܠܗܐ ܐܕܝܐ. ܟܠܝܐ ܝܠܗ ܡܪܢ ܝܫܘܥ ܡܫܝܚܐ ܓܘ ܕܐܗܐ ܝܘܡܐ ܐܚܪܝܐ ܕܥܐܕܐ، ܕܝܗܘܐ ܥܐܕܐ ܕܡܛܠ̈ܐ ܐܡܪܝ ܗܘܘ ܠܗ، ܝܢ مظال، ܝܢ خيمات. ܕ40 ܫܢ̈ܐ ܗܘܐ ܠܗܘܢ ܓܘ ܒܪܝܐ، ܐܠܗܐ ܡܐܟܘܠܐ ܘܡܫܬܘܝܐ، ܝܗܘܐ ܛܘܦܣܐ ܕܨܘܡܐ ܕܝܢ 40 ܝܘܡܢ̈ܐ. ܓܘ ܕܐܗܐ ܝܘܡܐ ܬܡܢܝܐ ܐܝܡܢ ܕܦܪܩܝ ܗܘܘ ܡܢ ܕܐܗܐ ܥܐܕܐ، ܟܐ ܗܘܝ ܗܘܘ ܡܘܬܒܐ ܟܕܪ̈ܐ ܩܐ ܓܢܝܗܝ، خيمات، ܒܕܟܪܐ ܠܕܐܢܝ ܡܢܕܝܢ̈ܐ ܕܗܘܐ ܗܘܐ ܠܗܘܢ ܓܘ 40 ܫܢ̈ܐ، ܕܐܢܝ ܓܘܪ̈ܒܐ. ܓܘ ܕܐܗܐ ܝܘܡܐ ܡܪܢ ܒܟܠܝܐ ܝܠܗ، ܒܐܡܪܐ ܝܠܗ ܐܢ ܐܢܫܐ ܨܗܝܐ ܝܠܗ ܫܒܘܩ ܐܬܐ ܟܣܠܝ ܘܫܬܐ. ܐܡܢܗ عطش، ܐܡܢܗ صهوة ܗܡܙܘܡܐ ܝܠܗ ܡܪܢ. ܡܫܝܚܐ ܠܐ ܝܠܗ ܗܡܙܘܡܐ ܒܣ ܒܫܬܝܬܐ ܕܡܝܐ، ܐܠܐ ܐܠܗܐ ܝܠܗ ܡܢܒܘܥܐ ܕܡܝܐ. ܐܢܫܐ عطشان، ܐܢܫܐ ܕܝܠܗ ܨܗܝܐ ܠܡܝܐ، ܝܠܗ ܐܢܐ ܘܐܚܬܘܢ ܕܝܘܚ ܨܗܝܐ ܠܗܡܙܡܢ ܕܡܪܝܐ. ܐܢܐ ܘܐܚܬܘܢ ܕܝܘܚ ܣܢܝܩܐ ܠܡܪܢ ܝܫܘܥ ܡܫܝܚܐ. ܐܢܐ ܘܐܚܬܘܢ ܕܝܘܚ ܚܛܝ̈ܐ. ܐܢܐ ܘܐܚܬܘܢ ܕܝܘܚ ܡܪ̈ܥܐ. ܐܢܐ ܘܐܚܬܘܢ ܕܝܘܚ ܣܢܝܩܐ ܕܚܛܝܬ̈ܐ ܦܝܫܝ ܦܘܚܠܐ. ܩܐ ܒܘܬ ܕܐܗܐ ܡܪܢ ܝܫܘܥ ܡܫܝܚܐ ܒܟܠܝܐ ܝܠܗ ܕܝܠܗ ܡܢܒܘܥܐ ܕܡܝܐ. ܥܕܢܐ ܕܡܘܫܐ ܦܘܠܛܐ ܠܗ ܒܢܝ̈ ܝܣܪܝܠ ܓܘ ܒܪܝܐ، ܛܘܪܛܡ ܠܗܘܢ ܥܠ ܐܠܗܐ، ܒܥܝ ܗܘܘ ܡܝܐ. ܡܚܐ ܠܗ ܡܘܫܐ ܩܝܐ ܕܝܗ، ܩܛܝܐ ܕܝܗ ܡܚܐ ܠܗ ܓܘ صخرة، ܟܐܦܐ، ܦܬܚ ܠܗ ܗܘܐ ܠܗܘܢ ܡܝܐ، ܕܝܗܘܐ ܛܘܦܣܐ ܕܡܫܝܚܐ ܒܓܢܗ. ܐܢܝ ܡܝܐ ܫܬܝܐ ܠܗܘܢ، ܨܗܐ ܠܗܘܢ ܡܢܕܪܫ. ܗܝ ܫܡܪܝܬܐ ܓܘ ܝܘܚܢܢ 4، ܫܬܝ ܠܗ ܐܢ ܡܝܐ ܡܢ ܒܐܪܐ ܕܝܥܩܘܒ ܘܨܗܐ ܠܗ. ܐܝܢܐ ܡܫܝܚܐ ܐܕܝܘܡ ܒܟܠܝܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ ܬܝܡܘܢ ܟܣܠܝ، ܩܐ ܕܝܗܒܢܘܟܘܢ ܡܝ̈ܐ ܩܕ ܗܝܟ ܥܕܢܐ ܐܚܬܘܢ ܐܚܪܢܐ ܠܐ ܨܗܝܬܘܢ. ܒܕ ܝܗܒܢܘܟܘܢ ܡܝ̈ܐ ܕܚܝ̈ܐ. ܡܝ̈ܐ ܕܚܝ̈ܐ ܒܕ ܝܗܒܢܘܟܘܢ، ܩܕ ܐܬܚ ܠܓܒܐ ܕܡܫܝܚܐ ܛܥܝܢܐ ܟܪܬܢ، ܐܝܟ ܕܗܝ ܓܡܝ، ܐܝܟ ܕܗܝ سفينة. ܐܕܝ ܫܪܝܐ ܢܝܚܐ ܢܝܚܐ ܒܥܝܐ ܛܒܝܐ ܓܘ محيط، ܣܒܒ ܝܘܩܪܐ ܟܐ ܗܘܐ ܓܘܗ، ܫܪܝ ܪܦܘܝܐ ܡܢ ܝܘܩܪܐ ܕܝܗ ܩܕ ܠܐ ܚܪܩܐ ܓܘ ܡܝ̈ܐ. ܗܕܟܐ ܐܢܐ ܘܐܚܬܘܢ ܒܚܪܩܐ ܝܘܚ ܓܘ ܕܐܗܐ ܥܠܡܐ ܕܚܛܝܬܐ. ܩܐ ܒܘܬ ܕܐܗܐ ܒܐܬܝܐ ܝܘܚ ܠܟܣ ܝܫܘܥ ܡܫܝܚܐ ܕܫܩܠ ܠܗܘܢ ܟܪܬܢ، ܫܩܠ ܠܗܘܢ ܝܘܩܪܐ ܕܝܢ، ܛܥܢ ܠܗܘܢ ܐܢܝ ܟܪܬܐ ܕܚܛܝܬܐ، ܩܕ ܨܗܝܐ ܝܘܚ ܠܡܪܢ ܝܫܘܥ ܡܫܝܚܐ، ܩܕ ܝܗܒܠ ܩܐ ܕܝܢ ܐܢܝ ܡܝ̈ܐ ܕܚܝ̈ܐ، ܩܕ ܗܝܟ ܥܕܢܐ ܐܚܪܢܐ ܠܐ ܨܗܝܚ. ܣܒܒ ܗܘ ܝܠܗ ܚܝܢ، ܗܘ ܝܠܗ ܟܠ ܡܢܕܝ ܩܐ ܕܝܢ. ܐܝܢܐ ܐܕܝܘܡ ܒܪܢܫܐ ܐܝܟܐ ܝܠܗ ܒܪܚܫܐ ܡܘܚܒ̈ܝ؟ ܐܕܝܘܡ ܒܫܒܩܐ ܝܘܚ ܠܝܫܘܥ ܡܫܝܚܐ ܒܐܬܝܐ ܝܘܚ ܠܥܠܡܐ. ܐܕܝܘܡ ܒܐܬܝܐ ܝܘܚ ܠܡܝ̈ܐ ܕܒܘܪܝܐ. ܐܕܝܘܡ ܒܐܬܝܐ ܝܘܚ ܠܒܘܣܡܐ. ܐܕܝܘܡ ܒܐܬܝܐ ܝܘܚ ܠܕܘܠܬܐ. ܐܕܝܘܡ ܓܫܩܬܢ ܠܙܘܙ̈ܐ ܝܠܗ. ܐܕܝܘܡ ܓܫܩܬܢ ܠܒܢܝܢܐ ܝܠܗ. ܐܕܝܘܡ ܓܫܩܬܢ ܠܟܡܐ ܒܬ̈ܐ ܗܘܝ ܠܢ، ܟܡܐ ܬܠܒܙܝܘܢ̈ܐ ܓܘܪ̈ܐ ܗܘܝ ܠܢ. ܩܡܘ ܦܠܢ ܩܡ ܗܘܝ ܠܗ ܒܝܬܐ ܐܢܐ ܠܐ ܗܘܝ ܠܝ ܒܝܬܐ؟ ܩܡܘ ܦܠܢ ܙܒܢܐ ܬܡܐ ܒܠBMW ܫܢܬܐ 2018 ܐܢܬ ܩܐ ܕܝܝ ܒܐܡܪܐ ܒܟܬܐ ܠܐ ܒܙܒܢܐ ܩܐ ܕܝܝ؟ ܩܡܘܕܝ ܘܩܡܘܕܝ ܢܦܝܠܐ ܝܘܚ ܒܬܪ ܕܐܢܝ ܡܝ̈ܐ ܩܕ ܒܬ ܬܠܩܝ ܠܢ؟ ܐܝܢܐ ܠܐ ܝܘܚ ܒܐܬܝܐ ܠܡܒܘܥܐ ܕܚܝ̈ܐ ܕܝܠܗ ܝܫܘܥ ܡܫܝܚܐ ܩܕ ܝܗܒܠ ܠܢ راحة أبدية. ܗܝ راحة ܕܐܚܢܢ ܟܠܢ ܣܢܝܩܐ ܝܘܚ ܠܗ ܡܘܚܒ̈ܝ. ܡܫܝܚܐ ܐܡܝܪܗ ܩܐ ܕܝܢ ܬܝܡܘܢ ܟܣܠܝ ܟܠܘܟܘܢ ܝܐ ܓܗܝ̈ܐ ܘܛܥܝܢ̈ܐ ܟܪܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܟܡܐ ܡܢܢ ܐܕܝܘܡ ܝܘܚ ܣܢܝܩܐ ܠܡܫܝܚܐ؟ ܟܡܐ ܡܢܢ ܐܕܝܘܡ نفسياً ܠܐ ܝܘܚ ܪܗܬ؟ ܟܡܐ ܡܢܢ ܐܕܝܘܡ ܓܘܪܐ ܘܒܟܬܐ ܢܦܝܠܐ ܝܢܐ ܠܚܕܕܐ؟ ܒܬ ܚܙܝܬ ܠܗܘܢ ܩܡ ܦܬܐ ܒܐܡܪܬ ܪܒܐ ܝܢܐ ܚܕܝܢ̈ܐ، ܐܝܢܐ ܡܢ ܓܘܐ ܒܐܟܠܐ ܝܢܐ ܚܕ ܠܗܘ ܐܚܪܢܐ. ܟܡܐ ܡܢ ܒܒܐ ܘܝܡܐ ܒܬ ܚܙܝܬܘܢ سفر ܒܥܒܕܐ ܝܢܐ، ܥܓܘܙܐ ܝܢܐ، ܒܡܪܥܐ ܝܢܐ، ܣܒܒ ܒܢܘܢ̈ܐ ܦܠܝܛܐ ܝܢܐ ܡܢ ܐܘܪܚܐ. ܟܡܐ ܡܢ ܒܢܘܢ̈ܐ ܘܒܢܬ̈ܐ ܐܕܝܘܡ ܠܐ ܝܢܐ ܡܨܝܘܬܐ ܠܐܒܗ̈ܐ. ܬܘܡܡ ܠܗ ܗܘ ܙܒܢܐ ܕܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ ܒܙܒܢ̈ܐ ܐܚܪ̈ܝܐ، ܒܪܢܫܐ ܒܬ ܗܘܐ ܡܚܒܢܐ ܕܓܢܗ، ܡܚܒܢܐ ܕܙܘܙܐ. ܠܐ ܡܨܝܬܢ̈ܐ، ܫܘܗܪܢ̈ܐ، ܟܠ ܐܢܐ ܡܢܕܝܢ̈ܐ ܒܗܘܝܐ ܝܢܐ. ܐܕܝܘܡ ܡܨܝܬܐ ܠܐܒܗ̈ܐ ܠܝܬܢ، ܐܕܝܘܡ ܡܨܝܬܐ ܠܥܕܬܐ ܠܝܬܢ، ܐܕܝܘܡ ܪܘܚܢܝܘܬܐ ܒܦܪܩܐ ܝܠܗ. ܩܐ ܒܘܬ ܕܐܗܐ ܡܢ ܐܢܢܩܝܘܬܐ ܕܝܢ ܝܠܗ ܩܕ ܡܫܝܚܐ ܐܡܝܪܗ ܬܝܡܘܢ ܟܣܠܝ ܝܐ ܓܗܝ̈ܐ ܘܛܥܝܢ̈ܐ ܟܪܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܠܐ ܥܓܒܝܬܘܢ ܐܕܝܘܡ ܓܘ ܐܡܪܝܟܐ ܘܓܘ ܝܘܪܘܦ ܘܓܘ ܐܘܣܬܪܠܝܐ ܐܢܫ̈ܐ ܝܐܙܠܝ psychiatrists، ܝܐܙܠܝ ܕܟܬܘܪ̈ܐ ܕܝܢܐ مختصين بعلم النفس، ܒܬ ܝܗܒܠ ܠܗܘܢ ܕܪܡܢܐ، ܒܬ ܝܗܒܠ ܠܗܘܢ ܗܒ̈ܐ ܣܒܒ ܡܘܚܝܗܝ ܟܝܚܐ ܝܠܗ، ܠܐ ܝܢܐ ܡܢܝܘܚܐ. ܐܢܬ ܠܐ ܝܘܬ ܣܢܝܩܐ ܕܐܙܠܬ ܠܕܟܬܘܪ̈ܐ ܩܕ ܝܗܒܝ ܠܘܟ ܗܒ̈ܐ. ܐܢܬ ܠܐ ܝܘܬ ܣܢܝܩܐ ܕܐܙܠܬ ܠܕܟܬܘܪ̈ܐ ܩܕ ܝܗܒܝ ܠܘܟ ܗܒ̈ܐ. ܐܢܬ ܘܐܢܐ ܣܢܝܩܐ ܝܘܚ ܩܕ ܐܬܚ ܠܐܣܝܐ ܫܪܝܪܐ ܝܫܘܥ ܡܫܝܚܐ ܩܕ ܟܪܬܢ ܫܩܠ ܠܗܘܢ ܡܢܝܚ ܠܢ. ܡܢܝܚ ܠܢ. ܩܕ ܝܗܒܠ ܠܢ حياة أبدية. ܐܢ ܚܝ̈ܐ أبدية. ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܝ. ܐܝܢܐ ܐܡܪܐ ܝܠܗ ܒܪܢܫܐ ܓܘܒܝ ܠܗ ܚܫܟܐ، ܠܐ ܓܘܒܝ ܠܗ ܦܓܪܐ. ܐܝܟ ܕܐܕܝܘܡ ܡܪܢ ܐܡܝܪܗ ܐܢܐ ܝܘܢ ܦܓܪܐ ܕܥܠܡܐ. ܐܕܝܘܡ ܒܪܢܫܐ ܓܘܒܝ ܠܗ ܚܫܟܐ. ܐܢܐ ܝܘܢ ܒܗܪܐ ܕܥܠܡܐ ܩܡܘ ܐܡܝܪܗ ܡܫܝܚܐ؟ ܣܒܒ ܥܕܢܐ ܕܝܗܘܐ ܦܠܘܛܐ ܒܢܝ̈ ܝܣܪܝܠ، ܡܘܬܒܐ ܝܗܘܐ ܚܕ عمود، ܚܕ عمود ܕܒܗܪܐ. ܒܠܝܠܐ ܗܘܐ ܗܘܐ ܒܝܗܒܐ ܒܗܪܐ ܩܐ ܒܢܝ̈ ܝܣܪܝܠ، ܘܗܘ ܦܬܐ ܐܚܪܬܐ ܝܗܒܠ ܗܘܐ ܚܫܟܐ ܩܐ ܒܢܝ̈ ܡܨܪ. ܩܐ ܝܣܪܝܠ ܝܗܒܠ ܗܘܐ ܢܘܗܪܐ، ܫܪܓܐ، ܟܐ ܡܚܙܝ ܗܘܐ ܠܗ ܐܘܪܚܐ ܕܝܗ، ܐܝܢܐ ܗܪ ܗܘ عمود ܕܢܘܪܐ، ܕܗܘܐ ܒܠܗܝܐ ܐܝܟ ܢܘܪܐ، ܡܢ ܕܐܗܐ ܦܬܐ ܚܫܟܐ ܝܗܒܠ ܗܘܐ، ظلمة ܝܗܒܠ ܗܘܐ ܥܠ ܡܨܪ̈ܝܐ ܣܒܒ ܝܗܘܐ ܕܪܩܘܒܠ. ܘܗܘ عمود ܝܠܗ ܓܘܗ، ܝܠܗ ܡܫܝܚܐ ܒܓܢܗ، ܕܝܠܗ ܒܗܪܐ ܕܥܠܡܐ، نور العالم، the light of the world. ܐܕܝܘܡ ܡܫܝܚܐ ܝܠܗ ܒܗܪܐ ܕܥܠܡܐ، ܓܘܢ ܝܠܗ. ܒܦܘܡܗ ܩܕܝܫܐ ܐܡܝܪܗ، ܐܝܡܢ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ ܐܢܐ ܝܘܢ ܓܘܗ. ܗܡܢ ܡܫܝܚܐ ܝܠܗ ܓܘܢ ܐܕܝܐ. ܗܡܢܝܬܘܢ ܝܠܗ ܡܫܝܚܐ ܓܘܢ؟ ܠܐ ܝܬܘܢ ܗܡܢܐ. ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ ܐܢܐ ܝܘܢ ܓܘܗ. ܗܡܢ ܡܫܝܚܐ ܝܠܗ ܓܘܢ ܐܕܝܐ. ܒܚܙܝܐ ܝܠܗ، ܒܚܙܝܐ ܝܠܗ. ܒܝܕܥܝܐ ܝܠܗ ܓܘ ܠܒܘܟ ܘܓܘ ܠܒܝ ܡܘܕܝ ܐܝܬܢ. ܐܢ ܚܛܝ̈ܐ ܝܘܚ ܪܒܐ ܗܣܢܝܐ ܝܠܗ. ܬܝܡܘܢ ܚܛܝܬ̈ܢ ܡܩܪܒܚ ܠܗܘܢ ܩܡ ܟܘܪܣܝܐ ܩܕܝܫܐ. ܐܢ ܡܪ̈ܥܐ ܝܘܚ ܬܝܡܘܢ ܐܡܪܚ ܝܐ ܡܫܝܚܐ ܐܢܬ ܓܒܢ ܝܘܬ ܐܕܝܐ. ܒܣܡ. ܐܢ ܣܢܝܩ̈ܐ ܝܘܚ ܡܪܝܐ ܒܬ ܬܪܣܝ ܠܢ. ܐܢ ܐܘܪ̈ܚܬܢ ܕܒܝܪ̈ܐ ܝܢܐ، ܨܠܝܡܘܢ، ܗܘ ܠܐܟܐ ܝܠܗ ܒܫܡܥܝܘܟܘܢ ܝܠܗ ܐܕܝܐ. ܘܠܐ ܥܓܒܝܬܘܢ ܒܬ ܩܪܒܢܝܬܘܢ ܐܕܝܐ ܩܕ ܫܩܠܝܬܘܢ ܦܓܪܐ ܘܕܡܐ. ܦܓܪܐ ܘܕܡܐ ܥܠ ܐܝܕܬܢ ܒܬ ܫܩܠܚ ܠܗ. ܐܢܐ ܠܐ ܚܫܝܚܐ، ܛܝܢܐ، ܥܦܪܐ، ܒܬ ܫܩܠܢ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܟܡܐ ܝܠܗ ܓܢܒܪܘܬܐ ܩܐ ܕܝܘܟ ܝܐ ܡܘܚܒܝ ܡܫܝܚܝܐ. ܟܡܐ ܝܠܗ ܫܘܗܪܐ ܩܐ ܕܝܢ ܡܫܝܚܝ̈ܐ، ܐܗܐ ܚܩܪܐ ܕܝܗܒܠ ܠܗ ܡܫܝܚܐ ܩܐ ܕܝܢ، ܒܡܘܬܐ ܕܒܪܘܢܗ ܝܚܝܕܝܐ. ܡܢܝ ܡܢܘܟܘܢ ܒܬ ܕܒܚ ܠܗ ܒܪܘܢܗ ܒܘܬ ܚܛܪܗ؟ ܐܝܢܐ ܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܢ. ܒܣ ܐܬܚ ܫܬܚ ܠܗ ܡܢܗ ܕܝܢ. ܘܐܬܚ ܐܡܪܚ ܝܐ ܡܪܝ ܐܢܬ ܒܗܪܐ ܓܘ ܦܓܪܝ ܘܓܢܝ، ܩܕ ܚܙܢ ܠܗ ܐܘܪܚܝ ܩܕ ܠܐ ܬܪܩܢ. ܡܫܝܚܐ ܗܘܐ ܫܘܩܢܐ ܕܓܢܢ ܘܚܛܝܬܢ، ܗܝܪ ܠܢ ܩܕ ܨܘܡܢ ܡܛܠܚ ܠܗ ܘܬܡܡܚ ܠܩܝܡܬܗ ܩܕܝܫܬܐ ܡܢ ܓܘ ܡܝ̈ܬܐ، ܒܕܐܢܝ ܦܝܫܐ ܬܠܬܐ ܒܐܬܝܐ. ܐܠܗܐ ܒܪܟ ܠܘܟܘܢ. ܓܘ ܐܘܢܐ ܐܝܬ ܠܝ ܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܒܠܘܕܪ ܡܢ ܟܪܘܙܘܬܐ ܕܐܘܢܓܠܝܘܢ، ܒܬ ܡܟܪܙܢ ܠܗܘܢ ܩܐ ܕܝܘܟܘܢ ܒܚܝܠܐ ܕܐܠܗܐ ܒܬ ܒܪܟܚ ܠܝܬܘܢ ܛܡܬܐ. ܟܗܢ̈ܐ، ܫܡܫ̈ܐ، ܒܣܝܡ̈ܐ، ܙܡܪ̈ܐ، ܐܠܗܐ ܒܪܟ ܠܘܟܘܢ. ܒܬ ܩܪܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܡܪܬܘܢ ܡܪܝܐ ܒܪܟ ܠܗ ܡܢ ܚܛܝܬܐ، ܡܚܫܚ ܠܗ ܝܐ ܐܠܗܐ ܛܒܐ ܡܠܝܐ ܪ̈ܚܡܐ، ܝܐ ܐܠܗܐ ܛܒܐ ܡܠܝܐ ܪ̈ܚܡܐ، ܥܠ ܟܠ ܫܦܝܚܬܐ ܝܠܗ ܫܦܩܬܟ ܘܡܪܚܡܢܘܬܟ. ܡܫܦܚ ܝܐ ܡܪܝ ܚܢܢܐ ܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܐ ܘܚܕܡܝܬܐ ܘܫܚܠܦ ܒܗܝܒܝ ܕܚܘܕܬܐ ܘܦܘܫܩܐ ܚܝܘܬܐ ܘܒܬܟܪܘܬܐ. ܚܕܬ ܓܘ ܪܘܚܘܟ ܩܕܝܫܐ ܦܝܫܬܐ ܡܚܬܝܡܐ ܒܝܗ ܩܐ ܝܘܡܐ ܕܦܘܪܩܢܐ ܘܕܟܝ ܘܡܚܢܢܘܬܐ ܟܠܗ ܟܦܪܘܬܐ ܦܓܪܐ ܘܪܘܚܐ. ܡܩܘܝ ܗܝܒܝ ܕܗܝܡܢܘܬܐ ܒܝܕ ܗܝܪܬܐ ܕܫܦܩܬܘܟ ܘܡܕܪܣ ܚܕܪ̈ܝܬܐ ܕܕܘܒܪ̈ܐ ܓܘ ܓܕܘܬܐ ܕܙܕܝܩܘܬܐ. ܗܠ ܕܥܒܕܝ ܒܘܣܡܐ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܐ ܒܝܕ ܥܒܕܬܐ ܕܢܘܢ̈ܐ ܘܒܘܣܡܐ ܕܪܙܐ ܘܦܚܠܢ̈ܐ. ܗܠ ܚܝܪܐ ܒܝܕ ܗܝܪܬܐ ܕܪ̈ܚܡܘܟ ܘܩܕܪܝ ܦܘܩܕܢܘܟ ܡܟܡܠܝ ܪܙܝܘܟ. ܠܡܘܕܘܝܐ ܘܠܣܓܕܐ ܘܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ.